କରି ଆନିଛେ ମିସା। ଖାଣ୍ଟି ମହୁ। ସତେ ହୋ। ସତ୍ କହେଲୁ କାଏଁ? ହଏ ମିସା। ହେଁ, ମୁଇଁ ବି ମାଣ୍ଡିଆ ଆନିଛେଁ। ବଦଲ ଉଦଲ କର୍ମା। ମୁଇଁ ମାଣ୍ଡିଆ ଦେମି, ତୁଇ ମହୁ ଦେବୁ। ହଏ, ମୁଇଁ ମିଛ୍ କହେଲେ କାଏଁଟା ପାଇମି? ଜଙ୍ଗଲି ଦରବ ବଏଲେ ସବୁ ଅସଲି ଏକା। ଅସଲିଟା ଖାଏଲେ ଦିହି ପାଏ ନାଇଁ ନସେ। ସତ୍ କଥା। ଏ ବିଗିଡ଼ି ଗଲା ଦେଖ। ଦେଖ। ଆମର୍ କୁଚି, ମାଣ୍ଡିଆ, ଝାରି, କାନ୍ କୁସଲା ଖାଇଲେ ଗାଗରକେ ଯେତ୍କି ଫୁର୍ତ୍ତି ଲାଗ୍ସି, ଝାରର୍ କେନ୍ଦୁ, ଚାହାଁର୍, ପନସ୍ ଖାଇଲେ ଯେନ୍ ତାକତ୍ ଲାଗ୍ସି, ଅଲଗା ଦରବ୍ ଠାନୁ ଆମେ ହେତ୍କି ପାଏମା କାଏଁ? ସେଟା ସବୁ ନାଇଁ ମିଲେ। ଇ ଜଙ୍ଗଲି ଦରବ୍ ଠାନେ ଏକା ସବୁ ରସ୍ ଅଛେ। ଛିନା କରିଦେଲୁ ରେ, ମୋର ଟଟି ମାରିଦେଲୁ ରେ କୁଇଲି, ମୋର ପେଟ ଛିନା କରିଦେଲୁ ରେ। ଆମେ ଖାଇବାକେ ନାଇଁ ପାଉଛୁଁ ବେଲେ ଯାହା ପାରି ତାହା ଖାଇଦେମା କାଏଁ? କୁଇଲି ବଏଲେ ଆମ୍ ଟାକୁଆ, ତାହାକେ ଖାଇକରି ଆମେ ମରଣ ମୁହେଁ ପଡ଼ମା କାଏଁ? ଆରେ ମନୁଷ୍ୟ ଜନମ୍ ପାଇଛୁଁ ବଏଲେ ଗାଗରକେ ଠିକ୍ ରଖଲେ ମନ ପରସନ ରହେବା। ତୁଇ ଯେତେ ଦିନ ପାଇଥିଲୁ, ବୁଇଥିଲୁ, କାଁ କଲୁ? ହେ ଦୈବ, ତୋକେ ସହି ନାଇଁ ପାରଲା। ତୋର ହସ ଖୁସିକେ ଛଡ଼େଇ ନେଲା। ତୁଇ ମନ ଉଣା କଲେ ହେବା କାଏଁ? ତୁଇ କାନ୍ଦଲେ ବୁବଲେ ହେବା କାଏଁ? ନାଇଁ କାନ୍ଦ, କେତେ ଦିନ କାନ୍ଦବୁ? ତୁଇ ସଂସାରକେ ଦେଖିକରି ବାଟ ଯା। ଇନେ ସୁଖ ଅଛେ, ଦୁଃଖ ଅଛେ। ସୁଖ ଦୁଃଖକେ ଦେଖିକରି ଆମେ ବାଟ ଚାଲମା ବଏଲେ ସବୁ ପାଏମା। ଆରୁ ନାଇଁ କାନ୍ଦ, ଆରୁ ନାଇଁ କାନ୍ଦ, ମୋର୍ ସୁନା, ଆରୁ ନାଇଁ କାନ୍ଦ। ଆଜ୍ ସିନା ଆମେ ଯାହା ତାହା ଖାଇକରି ଆମର୍ ଛୁଆ ଗୁଟକେ ହରାଲୁ, ଇ ଦୁନିଆର ଆମର୍ ଏନ୍ତା ଗୁରଗୁରା ନାଇଁ ହୋ। ପାନି ନସି ଯିବା ତୋର, ଡଙ୍ଗର ତଲେ କୁରିଆ ଅଛେ କରି ଥାଗସ। ଲୋକ୍, ଆମେ ହଉଛୁ ଆଦିବାସୀ ଲୋକ୍। ଆମର୍ ପିଲା ଟୁକେଲକେ ଆମେ କେନ୍ ନିକେ ବି ନେଇ ଛାଡୁ, ହେଲା? ହାତ ରେ ବେଡ଼ି, ଗଲୁ, ଗଲୁ, ଗଲୁ। ସରକାର କାଁଟା ନାଇଁ କରବା? ଖାଏବ୍ ଦେଲା, ପିନ୍ଧନ୍ ଦେଲା, ପିଲାମାନକେ ପଇସା ଦେଲା, ସାଇକଲ ଦେଲା। ଆରେ ଘରେ କାଁ କରି ରଖମା ପିଲା ଟୁକେଲକେ? ଆରେ 5T school କରିଦେଲା, ସ୍କୁଲକେ ପଢିଗଲେ ପାଠ ଦୁଇ ଅଖର ଜାନବେ, ମୁନୁଷ ଭଲିଆ ମୁନୁଷ ହେବେ। ଆର୍ ଡଙ୍ଗର ଠାନେ ରହେଲେ ଡଙ୍ଗରିଆ ଲୋକ୍ ବଲବେ ଲୋକ୍, ଆଦିବାସୀ ବଲବେ। ଆମର୍ ଦେଶର୍ ସରକାର ଗା ପାଠ୍ ପଢ଼ାକେ ହରବର ଗା, ଟୁକେଲ୍ ପିଲାର୍ ପାଠ୍ ପଢ଼ାକେ ଦେଇଛେ ନଜର। ଆର୍ ଟୁକେଲ୍ ପିଲାର୍ ପାଠ୍ ପଢ଼ାକେ ଦେଇଛେ ନଜର। ଆମର୍ ଦେଶର୍ ସରକାର ଗା ପାଠ୍ ପଢ଼ାକେ ହରବର ଗା, ଟୁକେଲ୍ ପିଲାର୍ ପାଠ୍ ପଢ଼ାକେ ଦେଇଛେ ନଜର। ଟୁକେଲ୍ ପିଲାର୍ ପାଠ୍ ପଢ଼ାକେ ଦେଇଛେ ନଜର। ଆମର୍ ମନସା ଖାଟ୍ ପିନ୍ଧନ ଦେଉ ବଛା ଛନକେ ଛନ, ଟୁକେଲ୍ ପିଲା ରହିଲେ ଘରେ ଦେଶ ଅନ୍ଧାର। ନାଇଁ ପଢ଼ଲେ ପିଲା ଟୁକେଲ୍ ଯିବେ ଡଙ୍ଗର। ଆମେ ସମିଆ ଅଛେ ଆମର୍ ଲାଗି, ନାଇଁ ଯାଅ ପଲେଇ ରେ, ନାଇଁ ଯାଅ ପଲେଇ ରେ, ଆସ ଆଜି। ଜଗରି ଫଲ ମୂଲ ଖାଇଲେ ଗେଲେଇ। ଲୋକ୍ ଆମକେ ଡଙ୍ଗରିଆ ବୋଲି କହେସନ୍। ଆମର୍ ଡଙ୍ଗରିଆ ଟୁକେଲ୍ ଦ୍ରୌପଦୀ ମୁର୍ମୁ ପାଠ ସାଠ ଖଣ୍ଡେ ପଢ଼ିଥିଲା ବୋଲିକରି ଆଏଜ୍ ଭାରତର ପ୍ରଥମ ନାଗରିକ ହେଇପାରିଲା। ଆମେ ଡଙ୍ଗରିଆ ହେଲେ କାଁ ହେଲା ହୋ, କି ଆଦିବାସୀ ହେଲେ କାଁ ହେଲା, ଆମେ ପାଠ ପଢ଼ମା, ଆମର୍ ମାଟିର୍ ନାଁ ରଖମା। Thank you. ବହୁତ ବହୁତ ଧନ୍ୟବାଦ। ଲୋକକଳାକେ ନେଇକିନା ଗୁଟେ ସଚେତନତା ଧର୍ମୀ ଗୁଟେ ଗୀତଟେ ନେଇକିରି ସୁନ୍ଦର ଉପସ୍ଥାପନା ପୁରୁଣାପାନି ଉଚ୍ଚ ପ୍ରାଥମିକ ବିଦ୍ୟାଳୟର ଛାତ୍ରୀମାନେ। ଟିକେ ଆଉଥରେ କରତାଳି ଦେମା, ଟିକେ ସେମାନଙ୍କୁ ଉତ୍ସାହିତ କର୍ମା। ପ୍ରାୟ ଆମର ସବୁ ପ୍ରତିଯୋଗିତା